ລ້າງກະຕິກເພິ່ນວ່າ. ໂດຍ. ມື້ນີ້ຊິເຮັດຫຍັງ? ກະກຽມບໍ່? ເກັບພວກເສດໄມ້ເສດຫຍັງເອົາໄວ້ດີໆລະ. ໂດຍ. ໂດຍ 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 ເພາະວ່າມື້ອື່ນນີ້ຊິເປັນມື້ຂຶ້ນເຮືອນຂອງເຈົ້າໃດ໋. ເກັບກວາດຈົນໝົດລະ. ໂດຍ ໂດຍ. ຂີ້ເຫຼືອນີ້ນະ. ໂດຍ ເອົາໄວ້ພວກໄມ້ດີໆ. ເອີ ເກັບໄມ້ ໂດຍ ດີໆ ເພາະວ່າແລ້ວແຫຼະ ຫ້າງມັນນະ ແຕ່ວ່າມັນ ກະປ໋ອງນ້ອຍ ມັນປ໋ອງນ້ອຍເນາະ. ໂດຍ. ເຮົາຈະໄດ້ເອົາປ໋ອງໃຫຍ່ໃຫ້ເພິ່ນເນາະ ກະໃຊ້ເປັນເງິນຂອງແມ່ຖອນແກ້ວຄືເກົ່າ ພີ່ນ້ອງເອີຍ. ຊິໃຫ້ເພິ່ນເອົາມາອີກສີ່ປ໋ອງໜຶ່ງ ປ໋ອງລະແສນເນາະ. ໂດຍ ປ໋ອງໃຫຍ່ປ໋ອງລະແສນ. ເອີ ເອົາປ໋ອງລະແສນມາເລີຍ. ທ້າຍແກ້ວເພິ່ນວ່າ ມັກຄືກັນ ເນາະ. ໂດຍ ເພິ່ນກໍມັກນະ ເພາະວ່າສີອັນ ບາງເທື່ອສີຂາວມັນກະ ມັນຈະອອກ ມັນຂາວແບບມົວໆຫັ້ນນະພີ່ນ້ອງ. ໂດຍ. ແຕ່ວ່າສີໂຕນີ້ມັນ ຖ້າເຮົາມາແກ້ຊີ້ແລ້ວ ມັນຊິອອກເປັນຄ້າຍໆຄືສີສະແລັກພີ່ນ້ອງ. ໂດຍ. ສີໄມ້ນີ້ເດ້. ໂດຍ. ສີແລັກເກີພີ່ນ້ອງ ຄົນໄທເພິ່ນເອີ້ນ. ນີ້ ງາມ ມັນງາມເນາະ. ງາມຫຼາຍ. ມັນອອກເປັນຄ້າຍໆຄືສີໄມ້ຂະຍູງພີ່ນ້ອງເອີຍ. ໂດຍ ນີ້ ຄັກເນາະ. ໂດຍ. ແກ້ວກະຊິກະກຽມເນາະ. ໂດຍ. ຂຶ້ນເຮືອນໃໝ່ເນາະ. ໂດຍ ທາງບໍ່ຫຼ້າກະຊິໄດ້ເປັນຄົນກະກຽມ ແລ້ວກະ ໂດຍ ເປັນຄົນອັນພາອ້າຍແກ້ວໄປຊື້ທຸກສິ່ງທຸກຢ່າງ. ໂດຍ ແຕ່ວ່າງົບປະມານນີ້ກະຊິເປັນໃຜໄປບໍ່ໄດ້. ໂດຍ ເຈົ້າຮູ້ບໍ່ເປັນໃຜ? ແມ່ຖອນແກ້ວ. ໂອ້ ຄົນເກົ່າຄົນເດີມ. ໂດຍ ພີ່ນ້ອງເອີຍເນາະ. ເພິ່ນກະ ໂດຍ ໃຫ້ງົບປະມານທາງບໍ່ຫຼ້າມາຊື້ເຂົ້າຂອງຂຶ້ນເຮືອນເນາະ. ໂດຍ ບໍ່ວ່າຈະເປັນຂອງຢູ່ຂອງກິນ ກະຕີ ຖ້າເປັນເງິນໄທກະ ຫ້ວຍ ມັນກະຊິຫຼາຍເລີຍ ພັນ ເກືອບໝື່ນ ພີ່ນ້ອງເອີຍເນາະ. ໂດຍ ແມ່ນ. ຂຶ້ນ ໂອເຄເນາະທຸກຄົນເນາະ ກາບສະບາຍດີພໍ່ແມ່ພີ່ນ້ອງເບິດສູ່ຄູ່ສູ່ຄົນເນາະ ກໍຍິນດີເຂົ້າສູ່ຊ່ອງຢູທູບ ບ່າວຫຼ້າສາຍບຸນຄຸນນະທຳຄືເກົ່າເຊັ່ນເກົ່າເຊັ່ນເຄີຍ ພີ່ນ້ອງເອີຍເນາະ. ທັກທາຍສະບາຍດີ FC ທາງຝັ່ງໄທ ແລະ FC ທາງຝັ່ງລາວ ແລະ FC ທາງຕ່າງປະເທດນຳເດີ ພີ່ນ້ອງເອີຍເນາະ. ກາບສະບາຍດີພໍ່ໆແມ່ໆເນາະ ຢູ່ທາງເມືອງນອກເມືອງນາ ພີ່ນ້ອງເອີຍເນາະ. ຕື່ນມາແຕ່ເຊົ້າໆມື້ນີ້ເນາະ ອາກາດຍາມເຊົ້າ ນີ້ບັນຍາກາດຢູ່ທາງບ້ານອ້າຍແກ້ວເນາະ ພີ່ນ້ອງເອີຍ. ອ້າຍແກ້ວກໍບໍ່ຮູ້ເຮັດຫຍັງຢູ່ ພີ່ນ້ອງເອີຍ. ໂອ້ ເຮັດຫຍັງຫັ້ນນະ? ລ້າງກະຕິກ. ເອີ ໂດຍ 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 ເນາະ. ມື້ຄືນນີ້ຝົນຕົກ ພີ່ນ້ອງເອີຍ. ແມ່ນ. ຕົກມື້ຄືນລະວ່າ ມື້ຄືນນີ້ເລີຍ. ຝົນຕົກມື້ຄືນນີ້ກະເກືອບເບິດຄືນເນາະ. ໂດຍ. ທາງນີ້ ພີ່ນ້ອງເອີຍ ລ້າງກະຕິກເພິ່ນວ່າ. ໂດຍ. ມື້ນີ້ຊິເຮັດຫຍັງ? ກະກຽມບໍ່? ເກັບພວກເສດໄມ້ເສດຫຍັງເອົາໄວ້ດີໆລະ. ໂດຍ. ໂດຍ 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 ເພາະວ່າມື້ອື່ນນີ້ຊິເປັນມື້ຂຶ້ນເຮືອນຂອງເຈົ້າໃດ໋. ເກັບກວາດຈົນໝົດລະ. ໂດຍ ໂດຍ. ຂີ້ເຫຼືອນີ້ນະ. ໂດຍ ເອົາໄວ້ພວກໄມ້ດີໆ. ເອີ ເກັບໄມ້ ໂດຍ ດີໆ ເພາະວ່າແລ້ວແຫຼະ ຫ້າງມັນແລ້ວແຫຼະ. ລ້າງໄວ້. ໂດຍ. ຖືສີບໍ່ອອກ. ຖືສີມັນບໍ່ອອກ. ນີ້ເນາະພີ່ນ້ອງ ບັນຍາກາດມື້ນີ້ ແຕ່ວ່າບໍ່ຮູ້ວ່າເຂົາຊິມາດູດດິນຫຼືບໍ່ເນາະ ມື້ນີ້ເຮົາກໍຍັງບໍ່ຮູ້. ວ່າຊິມາມື້ນີ້ປະມານ 10 ໂມງວ່າ. ເຂົາເວົ້າກັບເຈົ້າບໍ່? ແມ່ນ ເຂົາວ່າຊ້ອມລົດເພື່ອເສັດ. ເພື່ອຊິເສັດເນາະ. ແມ່ນ. ເອົ້າ ກໍເຮົາກໍເຮັດ ອັນເກັບກວາດເຮືອນຊານແລ້ວ ເຮົາຈະໄປຕຽມຂອງອັນເຮັດ ອັນ ໂດຍ ນັ້ນເນາະ ຂຶ້ນເຮືອນເນາະ. ໂດຍ. ຕຽມຂອງຂຶ້ນເຮືອນມື້ອື່ນ. ເອົາ ສະບາຍດີກ່ອນເລີຍ. ສະບາຍດີ ສະບາຍດີຍາມເຊົ້າເນາະ ພີ່ນ້ອງເອີຍ. ເພິ່ນກະຊິໄດ້ທາສີເຮືອນບໍ ຄືວ່າບໍ່ທັນແລ້ວເນາະ? ໂດຍ ຍັງ. ດຽວວ່າຫຼ້າຊິເອົາເງິນໃຫ້ເພິ່ນໄປຊື້ສີກ່ອນ ພີ່ນ້ອງເອີຍ ເພາະວ່າເກັບງານ ພີ່ນ້ອງເອີຍເນາະ ກະທັງແມ່ເພິ່ນ ທາງແມ່ທ່ອນແກ້ວເພິ່ນກະຢາກທາສີຊ້ຳອີກ ເພິ່ນຢາກໄດ້ອີກສີໜຶ່ງເນາະ. ໂດຍ ກະເປັນສີຕັບໝູເນາະ. ມື້ວານນີ້ກະທາຢູ່ ພີ່ນ້ອງເອີຍ ທາ ແຕ່ວ່າມັນ ກະປ໋ອງນ້ອຍ ມັນປ໋ອງນ້ອຍເນາະ. ໂດຍ ເຮົາຈະໄດ້ເອົາປ໋ອງໃຫຍ່ໃຫ້ເພິ່ນເນາະ ກະໃຊ້ເປັນເງິນຂອງແມ່ທ່ອນແກ້ວຄືເກົ່າ ພີ່ນ້ອງເອີຍ. ຊິໃຫ້ເພິ່ນເອົາມາອີກສີປ໋ອງໜຶ່ງ ປ໋ອງລະແສນເນາະ. ໂດຍ ປ໋ອງໃຫຍ່ປ໋ອງລະແສນ. ເອີ ເອົາປ໋ອງລະແສນມາເລີຍ ພີ່ນ້ອງເອີຍ. ໂດຍ ເອົາໄປຊື້ສີເດີ ອັນນີ້ກະຄືເງິນແມ່ທ່ອນແກ້ວ ແລ້ວກະທິນເນີ ທິນເນີອີກບໍ່ 30 ເບິ່ງກ່ອນເດີ. ດຽວເຮົາກະຊິເອົາເງິນໃຫ້ ເອົາມາແບ່ງ 5,000. ເອີ ໂອເຄ ໂດຍ ພາໄປພາມາທາເດີ. ໂດຍ ໄປແລ້ວພີ່ນ້ອງ. ນີ້ກະເປັນບັນຍາກາດຍາມເຊົ້າໆເນາະ ພີ່ນ້ອງເນາະ. ທາງອ້າຍແກ້ວເພິ່ນຕື່ນມາເພິ່ນກະແກ້ສີເນາະ. ໂດຍ ແກ້ສີເນາະພີ່ນ້ອງ ກະເປັນສີອັນນີ້ພີ່ນ້ອງເອີຍ ເພາະວ່າເປັນຈຸດປະສົງຂອງທາງແມ່ທ່ອນແກ້ວເພິ່ນ ເພິ່ນຢາກໃຫ້ເຮັດສີອີ່ຫຍັງເພິ່ນເອີ້ນ ສີຕັບໝູເນາະ. ໂດຍ ເພິ່ນຢາກໃຫ້ແກ້ພີ່ນ້ອງ. ຕັດພາບມາຢູ່ທາງອ້າຍວັນພີ່ນ້ອງ. ເກັບກວາດ ເພາະວ່າມື້ອື່ນເພິ່ນກະຊິໄດ້ຂຶ້ນເຮືອນໃໝ່ ເຮັດໃຫ້ມັນສະອາດເນາະ. ອັນນີ້ກະເຈົ້າກອງໄວ້ກະໄດ້ ວັນໜຶ່ງ ກວາດກອງໄວ້ແລ້ວຈູດ ເຮັດເປັນຝຸ່ນເດີ ຄືເຈົ້າເຄີຍເຮັດຫັ້ນແຫຼະ ຈູດເປັນຝຸ່ນແລ້ວກະເອົາໄວ້ໃສ່ໝາກພິກໝາກຫຍັງ ເຈົ້າກ້າເອົາໄວ້ເນາະ. ໃສ່ລົດເຂັນເດ້ ໄປເທໄວ້ຄືເກົ່າ. ເບິ່ງໄມ້ນີ້ຊິໃຫ້ອ້າຍແກ້ວເກັບໄວ້ດີໆ. ເອີ ເອົາມາທ້ອນໂຮມກັນໄວ້ບ່ອນດຽວນີ້ແຫຼະ ເພາະວ່າເຮົາຍັງຕ້ອງກົບຢູ່ແມ່ນບໍ່? ກົບຢູ່ ເພາະວ່າເສດຫ້ອງນ້ຳເຮົາຍັງ ຖືກຕ້ອງແຫຼະ. ແຕ່ທ່ອນຕົວນັ້ນເກັບໄວ້ດັງໄຟ. ທາງອ້າຍແກ້ວເພິ່ນກະເລັ່ງຢາກໃຫ້ມັນແລ້ວໄວໆເນາະ ພີ່ນ້ອງ. ປ່ຽນສີໃໝ່ເນາະ ເພາະວ່າທາງແມ່ເພິ່ນວ່າ ສີຂາວມັນກະແບບວ່າບໍ່ງາມປານໃດເພິ່ນວ່າ ເອົາສີໂຕນີ້ເລີຍ ເອົາສີຖືກໃຈເພິ່ນ ພີ່ນ້ອງເອີຍເນາະ. ເຮົາກະຈັດໄປຕາມຈຸດປະສົງຂອງເພິ່ນເນາະ. ໂອ້ ຟືນຫຼາຍເຕີບເນາະ. ອັນນີ້ຈຸເຈົ້າຕັດມາແຕ່ຕະກີ້ເນາະ ມາເຮັດຫ້ອງອັນນັ້ນເນາະ ແມ່ນບໍ່ແກ້ວ ແລະເອື້ອຍວັນ? ນີ້ພີ່ນ້ອງ ແປ້ນໂຕດີໆ ໃຊ້ເພິ່ນເກັບໄວ້ ແຕ່ວ່າມັນກໍມີໄມ້ດີນຳແດ່ເດີນີ້. ລົງໄປເທໄວ້ຫັ້ນ ພໍດີໄວ້ອອຍໄຟເນາະ. ໂຕນີ້ເຮັດຟືນໄດ້ເລີຍ. ເຮີ້ຍ ມັນຕາຍໄວເນາະ ໄມ້ພວກນີ້. ບາງຄັ້ງຈຸຕັດໄມ້ເປັນໆ ແລ້ວເອົາມາຮອງອັນບ່ອນນ້ຳບາດານເນາະ. ໂດຍ. ນີ້ພີ່ນ້ອງເອີຍ. ຕັດພາບມາທີ່ມຸມກວ້າງຂອງເຮືອນອ້າຍແກ້ວເນາະ ເພິ່ນກະເລັ່ງເກັບສີເນາະ ໃຫ້ມັນແລ້ວພາຍໃນມື້ນີ້ພີ່ນ້ອງເອີຍເນາະ ເພາະວ່າມື້ອື່ນນີ້ຊິໄດ້ຂຶ້ນເຮືອນເນາະ. ນີ້ ທາງເອື້ອຍວັນເພິ່ນກະໜຶ້ງເຂົ້າພີ່ນ້ອງເອີຍ ຍັງບໍ່ທັນສຸກຢູ່. ເປັນໃດອັນຫວດໂຕນີ້? ສຸກງ່າຍຢູ່. ສຸກງ່າຍເນາະ. ເພາະວ່າໂຕເກົ່າມັນ ເພິ່ນເຮັດບໍ່ຄ່ອຍດີພີ່ນ້ອງ ເພາະວ່າເຮົາກໍຕ້ອງແກ້ ເພາະວ່າໂຕນີ້ ອັນນີ້ເກັບເອົາ ອັນຫຍິບອັນນະໃສ່ໃໝ່ເດີ ອັນຫາຜ້າມາຫຍິບໃສ່ໃໝ່. ນີ້ພີ່ນ້ອງ ຫວດໃໝ່ ສຸກໄວຢູ່ເພິ່ນວ່າ. ສະບາຍດີເລວ. ໂອ້ ອັນນີ້ກິນຫຍັງ? ໂອ້ ຢາກໄດ້ປິດຫຍັງອັນນະຫາ ປິດຫຍັງແຕ່ເຊົ້າແທ້ລູກ? ໂອ້ ມີຂະໜົມຕົວະນະ. ໂອ້ ຂະໜົມອັນພໍ່ໃຫຍ່ ຫຼືວ່າລຸງຈາກປະເທດໄທ ເພິ່ນເອົາມາຢ້ຽມທາງອັນເດັກນ້ອຍພີ່ນ້ອງເອີຍ. ເພິ່ນກໍວ່າຊິມາຂຶ້ນເຮືອນໃໝ່ເນາະ ພີ່ນ້ອງເອີຍ. ເພິ່ນວ່າຖ້າອ້າຍແກ້ວມີເຮືອນມີຊານແລ້ວ ເພິ່ນກໍມາຂຶ້ນເຮືອນໃໝ່ ມາຍິນດີນຳເພິ່ນວ່າເນາະ. ເຮັດຫຍັງນະຄືງົມໆ? ເບິ່ງ ຊິແກະໃຫ້ເອົາບໍ່? ໂອ້ຍ ແກະບໍ່ໄດ້. ເອົາໃສ່ລົດໄປເຜົາໄວ້ ເພາະມັນເປັນເສດອັນໄມ້ຂີ້ເລື່ອຍນະພີ່ນ້ອງ. ແລ້ວກະມັນແຫ້ງ ເຈົ້າກໍຈູດ ແລ້ວກໍມາໃສ່ອັນເຄື່ອງປູກ. ຝົນຕົກມື້ຄືນນີ້ມັນອັນນັ້ນເນາະ ນ້ຳມັນຊຶມເຂົ້າມາ ຕາລ່າງມັນເປື້ອນແດ່ພີ່ນ້ອງເອີຍ. ຖ້າຝົນບໍ່ຕົກມື້ນີ້ມັນກໍແຫ້ງໄປດອກ ແຕ່ວ່າຝົນທຳມະຊາດມື້ຄືນນີ້ ບໍ່ແມ່ນພາຍຸພີ່ນ້ອງເອີຍ. ຖ້າພາຍຸນີ້ມັນຊິສອງມື້ສອງຄືນເລີຍ. ຄືມື້ໜ້າພາຍຸຂອງແທ້ເນາະ ຕົກແລ້ວຕົກອີກ ຕົກແລ້ວຕົກອີກພີ່ນ້ອງເອີຍ. ຕົກເບິດວັນ ຕົກເບິດມື້ເບິດເວັນພີ່ນ້ອງເອີຍ. ເພາະວ່າມື້ອື່ນນີ້ຄົນກໍຊິມາຫຼາຍເຕີບມັ້ງເນາະ ມາຂຶ້ນ ມາສະແດງຄວາມຍິນດີ ຫຼືວ່າມາຂຶ້ນເຮືອນໃໝ່ທາງອັນອ້າຍແກ້ວເພິ່ນກັບເອື້ອຍວັນພີ່ນ້ອງເອີຍ. ທຳຄວາມສະອາດເດີ່ນບ້ານ. ຕັດພາບມາທາງເອື້ອຍວັນພີ່ນ້ອງເອີຍ ເພິ່ນກະທຳຄວາມສະອາດ. ໂອ້ ໄດ້ຂະໜົມແຕ່ເຊົ້າເລີຍ. ສະບາຍດີ ສະບາຍດີ. ກິນຫຍັງນະແຕ່ເຊົ້າ? ໂອ້ ໄດ້ຂະໜົມ ພີ່ນ້ອງເອີຍ. ນີ້ ເຂົ້າແມ່ນມັນຫຼາຍໆ ເອີຍແກ້ວ ກະປ໋ອງເປັບຊີມັນຫຍັງນີ້ ຢຽບ ເກັບໂຮມໄວ້ເດີນີ້ ນີ້ ໄດ້ຈັກໂລ ໂລແມ່ນໂລ 20 30 ໂລ 30 ໄດ້ຈັກໂລໜຶ່ງກໍໄດ້ໝາກແປ້ງນົວໄດ້ຫາ ໝາກພິກເນາະ ເກັບແຍກໄວ້ໂຕນີ້ ແນວມັນຂາຍໄດ້ໂຕນີ້ ນີ້ພີ່ນ້ອງ ອັນນີ້ຂະຫຍະ ໄດ້ສອບໜຶ່ງລະ ຮະ ໄດ້ສອບໜຶ່ງລະ ເອີ ອັນນີ້ໃດ ເອີ ຈ້ອຍ ມີຄົນມາເກັບມາຊື້ຂອງເກົ່ານີ້ ຂາຍໄດ້ເລີຍພີ່ນ້ອງເອີຍ ມັນເປັນອັນອາລູມິນຽມ ເອົ້າ ອັນດຽວກັນ ເຮັດຫຍັງຢ່າໄປຢຽບເດີ ດຽວມັນບາດຕີນເດ້ ພຸ້ນພີ່ນ້ອງ ຂວດສະປອນເຊີ ອັນນັ້ນແກ່ນໝາກມ່ວງນີ້ກໍປັກລົງດິນໂລດ ອັນນີ້ໜ້າຈະເປັນໝາກມ່ວງອັນອົງນົກ ໝາກມ່ວງກະເສນ. ນີ້ມາລູກ ນີ້ມາ. ມາກິນນຳນະ ເອີ ບໍ່ໄດ້ຂີ້ຖີ່ເດ້ນີ້ເນາະ ຂໍກິນກໍໃຫ້ ເອົາໂຕໃໝ່ ໂຕໃໝ່ ໂຕອົມແລ້ວບໍ່ກິນເດ້ ເອົາມາດູໂຕໃໝ່ ໂອ້ ຮູ້ຈັກຄວາມ ເອົາກິນເລີຍ ກິນເລີຍ ເອີ ພີ່ນ້ອງ ເອົາໂຕໃໝ່ກໍເອົາໂຕໃໝ່ ຮູ້ຈັກຄວາມນະ. ນີ້ ບ່າວພອນເພິ່ນກໍປ່ອຍໂດຣນແຕ່ເຊົ້າເລີຍພີ່ນ້ອງ ສຽງອີ ອີ ພີ່ນ້ອງເອີຍ ໂທ້ ມະແລງພູ່ ນີ້ ອັນນີ້ເຫັນແລ້ວບໍ່ ບໍ່ເຫັນ ໄອ້ແກ້ວເພິ່ນກໍທາຊິແລ້ວແຫຼະ. ໂອ້ ມະແລງພູ່ວິນແຕ່ເຊົ້າເລີຍເນາະ ພຸ້ນ ຄືໄປທ່ຽວປ່າທ່ຽວ ໝ່ອງໃດບໍ່ດີ ເອີ ໄປທ່ຽວປ່າທ່ຽວດົງແລ້ວພຸ້ນ ພີ່ນ້ອງເອີຍ ໄປແລ້ວ ພາບມຸມສູງ. ໄກ່ກໍມານອນຢູ່ນີ້ເອີຍ ອັນ ເຮົາໃສ່ອັນບານພັບແລ້ວ ເຮົາກໍຈັບໄກ່ເຂົ້າຄອກມື້ແລງເນາະ ເສຍດາຍທີ່ມັນ ນັ້ນແຫຼະ ເອົາໄປຢູ່ຄອກ ແລ້ວເຮົາດຸດດິນແລ້ວ ເຮົາກໍຊິຍ້າຍຄອກໃໝ່ເນາະ ຍ້າຍລົງມາໃຕ້ພີ່ນ້ອງ ນີ້ ດຽວຊິບອກ ຖ້າດຸດດິນແລ້ວກໍຍ້າຍລົງມາພີ້ ແລ້ວກໍເຮົາກໍຊິໃສ່ອັນຂີ້ແກບໃນພື້ນ ແລ້ວກໍຊິເອົາສັງກະສີອ້ອມບໍ່ໃຫ້ອັນຝົນຕົກພະເພິ່ນພີ່ນ້ອງເອີຍເນາະ ນັ້ນແຫຼະ ລົກໄກ່ ຫຼືເລົ້າໄກ່ ຫຼືວ່າຄອກໄກ່ພີ່ນ້ອງເອີຍເນາະ ນີ້ ໂອ້ ຂະຫຍະພີ່ນ້ອງເອີຍ ຂີ້ເຫຍື້ອ ທຳຄວາມສະອາດແລ້ວ ເພາະວ່າມື້ນີ້ ອັນແຂກຄົນກໍຊິມາຊ່ອຍວຽກຊ່ອຍງານແມ່ນບໍ່? ໄກ່ມານອນ ມັນເປັນບ່ອນໃຕ້ຕາລາງພີ່ນ້ອງ ໄກ່ເພິ່ນຊິມານອນພີ້ ເພາະວ່າ ຫຼົບຝົນເດ້ ມັນຫຼົບຝົນພີ່ນ້ອງ ຈັບໄປແລ້ວມັນກໍອອກມາຄືເກົ່າເນາະ ມັນເຄີຍຫາກິນກາງຄືນໄກ່ພີ່ນ້ອງເອີຍ ໄກ່ມັນກິນແມງໄມ້ ໄກ່ກິນແມງໄມ້ ມາເບິ່ງເຄື່ອງບິນເດີນິວ. ຂີ້ເປັດຫຼາຍອີ່ຫຼີ ໄວ້ໃສ່ຜັກ. ຕັດພາບມາຢູ່ທາງອ້າຍແກ້ວ ພີ່ນ້ອງເອີຍເນາະ. ເພິ່ນກະທາສີໃກ້ຊິແລ້ວແຫຼະ. ມັນກະອັນນັ້ນເນາະ ມັນກະເຂົ້າກັນໄດ້ຢູ່ໜ້ອຍໜຶ່ງ ພີ່ນ້ອງເອີຍ. ໂດຍ ແຕ່ວ່າກະງາມ ງາມພໍສົມຄວນ ພີ່ນ້ອງເອີຍ. ເຫຼື້ອມມາບເລີຍ ມັນຈະຄືສີສະແລັກເນາະ. ອອກມາແລ້ວ ພີ່ນ້ອງ ໜ້າຕາຈະເປັນແບບນີ້ ງາມໆ. ອ້າຍແກ້ວເພິ່ນກະເລັ່ງທຳ ພີ່ນ້ອງເອີຍ. กลับมายังโดน ແລ້ວ ໂອ້ ໄກ เราว่า เอ๊ะ ตัวเล็กๆ เอา ก็อ๋อ มาถึงนี่ เอานี่ เอานี่ ອ້າວ ໄປແລ້ວ. ໂອ້ ມັນຕາຍໃນຄອກເລີຍ. ໂດຍ ນີ້ມັນຊ້ຳ ຕົວຜູ້ຕີອີ່ຫຼີ. ໂອ້ ຕົວຜູ້ເຕະມັນນະ. ໂອ້ ພີ່ນ້ອງເອີຍ ນີ້ ຕົວຊ້ຳເບິດເລີຍນີ້ເນາະ. ໂອ້ ຕົວຜູ້ ນີ້ໆ ຕົວດຳປີເລີຍ. ຂົ້ວເຂັມກໍໄດ້. ພີ່ນ້ອງເອີຍ ບໍ່ແມ່ນວ່າໄກ່ມັນເປັນອັນອື່ນ ບໍ່ແມ່ນ. ຕົວຜູ້ມັນໄລ່ເຊີງແຫຼະ ມັນບໍ່ໃຫ້ເຊີງຕົວນີ້ເນາະ. ແມ່ນ ມັນຍັງບໍ່ໃຫຍ່ເນາະ. ມັນອ້ວນປຶກເລີຍນີ້. ພີ່ນ້ອງເອີຍ ດຽວກິນຂ້າວກ່ອນ ມາກິນແຕງໂມແລ້ວເຊົ້າໆ. ເອົາ ສະບາຍດີເດີລຸງ. ສະຫວັດດີຄັບ ຍາມເຊົ້າ. ເບິ່ງ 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 ຂົ້ວໄກ່ກໍ ໃຊ່ ຂົ້ວເຄັມໆ ອະລ່ອຍ. ຕາກແຫ້ງໄວ້ ແລ້ວກໍ ຜັດເຜັດບໍ່? ໃຊ່ ຜັດເຜັດກໍໄດ້ ໄມ່ຕົ້ມນ້ຳເຍີະໆ ຕົ້ມນ້ອຍໆ ກໍລວກຍາກ. ເຫັນໄດ້. ຕາຍ ມາແລ້ວປວດຫົວເລື່ອງຊື້ຂອງເນີ້ຍ ໝື່ນຊາວອະໄລກໍໄມ່ ກໍເຮົາໄມ່ຊິນນະເນາະ. ເມື່ອກີ້ໄປຕະຫຼາດມາໃຊ່ໄໝ? ເມື່ອກີ້ໄປຕະຫຼາດຊື້ຂອງ ຊື້ຂອງມາຝາກເດັກໆ ເນາະ. ເປັນໄງເມື່ອຄືນນີ້ນອນຫຼັບດີໄໝ? ຫຼັບປຸຍເລີຍ. ຝົນຕົກເນາະ. ພອຍໆ. ພໍດີທາງອັນລຸງເພິ່ນຈະມາຂຶ້ນບ້ານໃໝ່ ທາງອັນ ມາສະແດງຄວາມດີໃຈກັບບ້ານໃໝ່ຂອງສາວວັນເນາະ. ໃຊ່. ພີ່ນ້ອງເອີຍ ນີ້ ລຸງຢູ່ຈັງຫວັດອະໄລນະຄັບ? ລົບບຸລີ. ລົບບຸລີ. ໂອ້ ເດີນທາງມາຕັ້ງໄກເລີຍເນາະ. ນີ້ພີ່ນ້ອງເອີຍ ເດີນທາງມາ ເພາະວ່າຂຶ້ນບ້ານໃໝ່ເສັດກໍຈະໄດ້ ກັບແຫຼະ. ເພາະວ່າທີ່ບ້ານລ້ຽງນົກ. ລ້ຽງນົກ. ລ້ຽງນົກ ມີບໍ່ລ້ຽງປາ ໃຫ້ເຂົາມາຕົກ. ໂອ້ ໃຫ້ໄວລຸ້ນ ຫຼືຄົນຊອບຕົກປາກໍມາຕົກ. ຢ່າງນີ້ກໍອັນມີທຸລະກິດເດ້ ເປັນເຈົ້າຂອງທຸລະກິດ ແບບວ່ານັ່ງເກັບຕັງຢ່າງດຽວ. ຂອງຫຼານ. ເຫຼີ? ໃຊ່. ໂອ້ ມີບໍ່ເຍີະ ມີທີ່ເຍີະ 30 ກວ່າໄຮ່ອະ. ໂອ້ ດີແລ້ວ ດີແລ້ວ. ອັນນີ້ຄືມານີ້ ມາຢ້ຽມອ້າຍແກ້ວກັບສາວວັນນະ. ໃຊ່. ອໍ ຮູ້ຈັກກັນນານນະ ຢູ່ທີ່ໄທໄໝ ຫຼືຍັງໄງ? ກໍພໍນານແຫຼະ. ໂດຍ ພີ່ນ້ອງເນາະ ເພິ່ນກະ ເນື້ອມັນທຳໄມສີດຳເນາະ ຫຼືມັນຕາຍນານແລ້ວມັນກໍເລີຍດຳ? ບໍ່ມັກອີ່ຫຼີສີນີ້ຫະ. ຂ້ອຍເບິ່ງ ເຈົ້າມັກສີຂາວນີ້ເນາະ. ຂ້ອຍມັກສີຂາວນີ້ມັນງາມ. ໄກ່ຂາວຫາຍາກອັນນີ້. ນີ້ໆໆ ແມ່ນ ລອທີ່ມັນຊ້ຳແຮງອີ່ຫຼີລອນີ້ ຈົນດຳເລີຍເນາະ. ແຕ່ມື້ວານນີ້ຂ້ອຍດຶງອອກ. ໂອ້ ນີ້ແຕ່ໄກ່ ໄກ່ໂຕນີ້ມັນບໍ່ເຕະ ມັນຢູ່ນຳກັນຕະຫຼອດ. ແຕ່ໂຕຜູ້ນັ້ນໂຕນັ້ນນະ ມັນເຄີຍເຕະ ໄກ່ ໂຕແດງນີ້ໃດ. ແມ່ນ. ນີ້ພີ່ນ້ອງນີ້ ເຫັນບໍ່ນະ ມັນກໍມາປົນເປກັບໄກ່ເຈົ້າເນາະ. ແມ່ນ ມາໄລ່ ໄກ່ຂ້ອຍຍັງຢ້ານມັນເລີຍໂຕນັ້ນ. ຢ້ານແລ້ວບັດນີ້ ຫັ້ນເດ. ເອົາ ມີແຕ່ວ່າຕໍ່ໄປກໍເຮັດຮົ້ວເຮັດຮາວຂຶ້ນເດີ. ໂດຍ. ມີແຕ່ວ່າໃຫ້ເຂົາດູແລເອົາໄກ່ເຂົາ ເຈົ້າກໍດູແລເອົາໄກ່ເຈົ້າ. ເຂົາວ່າເຂົາຖົມທີ່ຖົມຫຍັງແລ້ວພີ່ນ້ອງເອີຍເນາະ. ໂອເຄພີ່ນ້ອງ. ອັນນັ້ນຄູ່ມື້ ຂ້ອຍເກືອຄູ່ມື້ ຈົ່ມເດີພີ່ນ້ອງ. ແລ້ວຂ້ອຍໄປໃສຂ້ອຍກໍໄປຫາເອີ້ນ ມັນມາກິນເຂົ້າ ມັນບໍ່ໄດ້ຈ່ອຍຈັກໂຕເລີຍ ມີແຕ່ອ້ວນໆ. ອາຫຳຂ້ອຍໄປຊື້ສອບໜຶ່ງ ຂ້ອຍຫວ່ານໄວ້ກິນເບິດມື້ ນະ. ແມ່ນ. ເສດອາຫານເຫຼືອຂ້ອຍເກັບມາໄວ້ໃຫ້ມັນກິນ ຂ້ອຍບໍ່ໄດ້ຖິ້ມທາງອື່ນ. ເສຍດາຍໄກ່ ລ້ຽງໄກ່ນີ້ ໂອ້ຍ ຂ້ອຍ ແຕ່ຫວ່າງຫັ້ນນັ້ນແຫຼະ ຂ້ອຍກັບໄກ່ນີ້ ຂ້ອຍມັກອີ່ຫຼີ. ເຈົ້າມັກອີ່ຫຼີ. ຂ້ອຍມັກ. ເສຍດາຍ ຈົນຢາກໄຫ້ນຳມັນພຸ້ນເລີຍເນາະ. ແມ່ນນັ້ນແຫຼະ. ເສຍດາຍ. ເອົ້າ ສູ້ໆເນາະ. ເຮົາກໍຊິໄປເບິ່ງທາງອ້າຍແກ້ວເພິ່ນ ພີ່ນ້ອງເອີຍ ທາສີເຮືອນເນາະ ຕອນເຊົ້າໆ ກໍຄືວ່າ ທາງແມ່ເພິ່ນວ່າໃຫ້ແກ້ເນາະ ສີຂາວ ທາງບໍ່ຫຼ້າກະແກ້ເນາະ ສີຂາວ ພີ່ນ້ອງເອີຍ. ທາງບໍ່ຫຼ້າກະໃຫ້ທາງອ້າຍແກ້ວເພິ່ນແກ້. ຢູ່ພີ້. ຂາວ ຂາວສະຫຼັບ ສະຫຼັບສີຕັບໝູມັນອອກຢາກອອກມ່ວງໜ້ອຍໜຶ່ງເນາະ. ໂດຍ. ພຸ້ນພີ່ນ້ອງ ພໍແລ້ວ ແລ້ວກໍງາມໆ ພຸ້ນ ເລີ່ມເມົາໆເນາະ. ນີ້ຍັງບໍ່ໄດ້ເກັບແບບມັນລະອຽດເດ້. ເອີ ເກັບລາຍລະອຽດກ່ອນຈັກໜ້ອຍເນາະ. ໂດຍ. ຄ່ອຍໆທາໄປເລື້ອຍໆ ໃຈເຢັນໆ ໃຫ້ມັນງາມໆ. ສີເຮືອນເຈົ້າເອງ ເຈົ້າຕ້ອງເຮັດງາມໆເດີ. ໂດຍ. ພີ່ນ້ອງເອີຍ ນີ້ກໍເປັນຄວາມຊອບຂອງອັນຜູ້ໃຫຍ່ເພິ່ນ ຄືວ່າທາງແມ່ທ່ອນແກ້ວເພິ່ນ ເພິ່ນມັກສີນີ້ ພີ່ນ້ອງເອີຍ. ເພິ່ນກໍໃຫ້ແກ້ເປັນສີຂາວ ເພິ່ນວ່າມັນບໍ່ງາມ ເພິ່ນວ່າມັນຢາກອັນມືດ ມັນຢາກມົວ ເພິ່ນວ່າ. ແຕ່ສີນີ້ກໍເຫຼື້ອມໄດ໋ພີ່ນ້ອງເອີຍ ເຫຼື້ອມງາມຄືສີສະແລັກນີ້ເນາະ. ໂດຍ. ເອີ ຖ້າ ເອີຍ ເປັນສີສະແລັກເລີຍນີ້ຫວ່າ ເປັນສີໄມ້ເນາະ. ໂດຍ. ອູ້ ພີ່ນ້ອງ ງາມບໍ່ພີ່ນ້ອງເອີຍ ນີ້. ອໍ ຄັກອີ່ຫຼີເນາະ. ໂດຍ. ອາແກ້ວ. ໂດຍ. ງາມ. ງາມອີ່ຫຼີ. ຄັກໆ ຈັດໄປ ຈັດໄປ. ຖ້າບໍ່ພໍກໍບອກອີກ. ໂດຍ. ສອງປ໋ອງລະພີ່ນ້ອງເອີຍ ເພາະວ່າເຮົາຕ້ອງທາໜາໆ ແມ່ນ ກົບກືນໃຫ້ມັນສີຂາວມັນເນາະ. ກໍນັ້ນມັນກິນກັບສີຂາວເດ້ ຄັ້ງແລກເຮົາ ອັນຖ້າບໍ່ມີສີຂາວຄັ້ງແລກ ເຮົາທາລອບດຽວກໍໄດ້. ໂດຍ. ແຕ່ນີ້ມັນມີສີຂາວແລ້ວ. ໃຫ້ເພິ່ນເກັບສອງລອບພີ່ນ້ອງເອີຍ ພໍເກັບແລ້ວມັນຊິດຳ ມັນຊິອອກ ອັນນີ້ ອັນສີ ຕົວນັ້ນນະ ນີ້ເດ້ ເຂົາທາໜານະ ທາໜາເນາະເດ້. ໂດຍ. ອັນນະ ເງົາງາມເລີຍພີ່ນ້ອງເອີຍ. ໂອ້ ງາມ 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 ເອົາ ພີ່ນ້ອງ ອັນນີ້ກໍເປັນຈຸດປະສົງຂອງຜູ້ໃຫຍ່ເພິ່ນພີ່ນ້ອງເອີຍເນາະ. ເພາະວ່າມັນເປັນຈຸດປະສົງຂອງທາງອັນເຈົ້າຂອງເງິນເນາະ. ໂດຍ. ພີ່ນ້ອງເພິ່ນມັກ ທາງອ້າຍແກ້ວກໍມັກ. ແມ່ນ. ທາງອ້າຍແກ້ວເພິ່ນວ່າ ມັກຄືກັນ ເນາະ. ໂດຍ. ເພິ່ນກໍມັກນະ ເພາະວ່າສີອັນບາງເທື່ອສີຂາວມັນກະ ມັນຈະອອກ ມັນຂາວແບບມົວໆຫັ້ນນະພີ່ນ້ອງ. ໂດຍ. ແຕ່ວ່າສີໂຕນີ້ມັນ ຖ້າເຮົາມາແກ້ຊີ້ແລ້ວ ມັນຊິອອກເປັນຄ້າຍໆຄືສີສະແລັກພີ່ນ້ອງ. ໂດຍ. ສີໄມ້ນີ້. ໂດຍ. ສີແລັກເກີພີ່ນ້ອງ ຄົນໄທເພິ່ນເອີ້ນ. ນີ້ ງາມ ມັນງາມເນາະ. ງາມຫຼາຍ. ມັນອອກເປັນຄ້າຍໆຄືສີໄມ້ຂະຍູງພີ່ນ້ອງເອີຍ. ໂດຍ. ນີ້ ຄັກເນາະ. ໂດຍ. ອັນນີ້ ອັນ ຄົນລາວເພິ່ນເອີ້ນສີຕັບໝູເນາະ. ສີຕັບໝູອ່ອນ. ສີຕັບໝູອ່ອນ. ໂດຍ. ແຕ່ວ່າເຮົາມາຜ່າສີຂາວ ມັນຈະອອກເປັນສີມ່ວງ. ໂດຍ. ມັນຈະອອກມ່ວງ ມ່ວງ ມ່ວງແກ່ ໆ ທາສີຄັ້ງແລກ ມ່ວງອ່ອນໆເນາະ. ຄ່ອຍທານີ້. ເອີ ເດ້ ມັນຄົນລະຢ່າງ. ມັນ ແລ້ວຄືລາຍໄມ້ນີ້ເນາະ. ນີ້ໆ ພີ່ນ້ອງ ງາມອີ່ຫຼີຫຼໍ. ຕອນເຮົາບໍ່ໄດ້ທາ ນີ້ໆ ມັນຈະຄືລາຍໄມ້ຂະຍູງນີ້ເນາະ. ໂດຍ. ອໍ ງາມອີ່ຫຼີຫຼໍ. ມັນເປັນລາຍໄມ້ຂະຍູງເລີຍນີ້. ໂດຍ. ນີ້ພີ່ນ້ອງເອີຍ ງາມ ງາມຄັກອີ່ຫຼີ. ໂດຍ. ພີ່ນ້ອງເອີຍ ຖ້າແລ້ວນີ້ ຖ້າສີໜາໆນີ້ ມັນຊິກົມກືນເລີຍບັດນີ້ເນາະ. ໂດຍ ແມ່ນ. ເອົ້າ ກໍມອບໜ້າທີ່ໃຫ້ອ້າຍແກ້ວ ພີ່ນ້ອງເອີຍ. ດຽວກໍແລ້ວລະເນາະ. ໂດຍ. ສູ້ໆ ແລະຂອບອັນປະຕູນຳເດີ. ໂດຍ ໂດຍ. ເບິດເທົ່ານັ້ນກໍຈົບເລີຍ ບໍ່ມີຫຍັງແລ້ວພີ່ນ້ອງ. ຍັງລູກ. ໂອເຄ ພີ່ນ້ອງເອີຍເນາະ ຄລິບນີ້ກໍບໍ່ມີຫຍັງຫຼາຍ ເຮົາຊິມອບໜ້າທີ່ໃຫ້ທາງອ້າຍແກ້ວເພິ່ນເຮັດວຽກເຮັດງານຕໍ່ເນາະ ທາງບ່າວຫຼ້າກໍຊິໄດ້ຈົບຄລິບ ແລ້ວກໍໄປຕິດຕາມຄລິບຕໍ່ໄປເນາະພີ່ນ້ອງ ເພາະວ່າມື້ນີ້ທາງລົດເພິ່ນກໍຊິມາ ແລ້ວກໍ ໂດຍ ທາງ ເພາະວ່າປະມານຈັກ 10 ໂມງແລ້ວວ່າ ໂດຍ ແລ້ວກໍທາງ ຊິໃສ່ເຄື່ອງລົດອີກ ເພິ່ນວ່າໄປສ້ອມລົດ. ແມ່ນ ໂດຍ ແລ້ວກໍມີຂ່າວດີຫຼາຍໆຢ່າງນະມື້ນີ້ເນາະ. ໂດຍ ກໍມີທາງລົດກໍຊິມາພີ່ນ້ອງ ເລີຍມາດຸ ມາຖົມທີ່ ແລ້ວກໍອ້າຍແກ້ວກໍຊິກະກຽມເນາະ. ໂດຍ ຂຶ້ນເຮືອນໃໝ່ເນາະ. ໂດຍ ທາງບ່າວຫຼ້າກໍຊິໄດ້ເປັນຄົນກະກຽມ ແລ້ວກໍ ໂດຍ ເປັນຄົນພາອ້າຍແກ້ວໄປຊື້ທຸກສິ່ງທຸກຢ່າງ. ໂດຍ ແຕ່ວ່າງົບປະມານນີ້ກະຊິເປັນໃຜໄປບໍ່ໄດ້ ຈະຮູ້ບໍ່ເປັນໃຜ? ແມ່ທອນແກ້ວ. ໂອ້ ຄົນເກົ່າຄົນເດີມ. ໂດຍ ພີ່ນ້ອງເອີຍເນາະ ເພິ່ນກະ ໂດຍ ໃຫ້ງົບປະມານທາງບ່າວຫຼ້າມາຊື້ເຂົ້າຂອງຂຶ້ນເຮືອນເນາະ. ໂດຍ ບໍ່ວ່າຈະເປັນຂອງຢູ່ຂອງກິນ ກະຕີຖ້າເປັນເງິນໄທກະ ຫ້ວຍ ມັນກະຊິຫຼາຍເລີຍ ພັນ ເກືອບໝື່ນ ພີ່ນ້ອງເອີຍເນາະ. ໂດຍ ແມ່ນ ຂຶ້ນເຮືອນນີ້ກະເກືອບໝື່ນບາດເນາະ. ໂດຍ ປະມານ 7-8 ພັນບາດ 3-4 ລ້ານ ບໍ່ຈັກເນາະ. ໂດຍ ເຮົາກໍຍັງບໍ່ຮູ້ວ່າ ເພາະວ່າມັນມີຫຍັງຫຼາຍຢ່າງ. ໂດຍ ທຸກສິ່ງທຸກຢ່າງກະແມ່ແກ້ວເປັນຄົນແບບ ເປັນຄົນທີ່ອຸປະຖຳຄ້ຳຊູຊຸມເຈົ້າເລີຍ. ໂດຍ ຕົງເລີຍເນາະ. ໂດຍ ເພິ່ນບອກວ່າເພິ່ນເຮັດເພື່ອສັງຄົມ ເພິ່ນເຮັດເພື່ອຊຸມເຈົ້າເລີຍ ໂດຍຕົງເດີ. ໂດຍ ເນາະ ອັນນີ້ກະເປັນແບບວ່າຄວາມຕັ້ງໃຈຂອງເພິ່ນເດີ. ໂດຍ ເນາະ ພີ່ນ້ອງເນາະ ກໍຖືວ່າຄວາມຕັ້ງໃຈຂອງຜູ້ໃຫຍ່ທີ່ຢາກຊ່ອຍອ້າຍແກ້ວ ຖືວ່າເພິ່ນໄດ້ຕັ້ງຈິດອະທິຖານໄວ້ວ່າ ໂດຍ ຄົນໃດທີ່ໄດ້ໃຊ້ເງິນເພິ່ນເນາະ. ໂດຍ ຄືຄົນນັ້ນທີ່ມີບຸນຫຼາຍເພິ່ນວ່າ. ໂດຍ ແຕ່ວ່າຕ້ອງໃຊ້ໄປແນວທາງທີ່ມັນດີ ມີປະໂຫຍດເດີ. ຖ້າທາງບໍ່ດີ ເຮົາເຮັດກໍບໍ່ດີຄືເກົ່າ. ແມ່ນ ເພາະວ່າຜູ້ເພິ່ນໃຫ້ເງິນຫາ. ໂດຍ ເພິ່ນກໍຊິເສຍໃຈຖ້າເຮົາເຮັດບໍ່ດີເນາະ. ໂດຍ ແມ່ນ ແມ່ນ ອັນນີ້ກໍຄືເພິ່ນຄິດເບິ່ງຫາ ເພິ່ນກໍບໍ່ໄດ້ລ່ຳບໍ່ໄດ້ລວຍອີ່ຫຍັງແມ່ນບໍ່? ໂດຍ ແມ່ນ ຕື່ນເຊົ້າມາ ອອກເຮັດວຽກຕັ້ງແຕ່ເດິກໆ. ໂດຍ 5 6 7 ໂມງ. ໂດຍ 8 ໂມງແລງຄື 2 ທຸ່ມຈະໄດ້ຮອດເຮືອນ. ໂດຍ ເລີກງານ 5 ໂມງໄປຕໍ່ງານໜຶ່ງອີກ ງານທີ່ວ່າຊິຫາເງິນໃຫ້ຊຸມເຈົ້າໂດຍຕົງ. ໂດຍ ເພິ່ນວ່າ ເພິ່ນກໍໄດ້ເວົ້າກັບບ່າວຫຼ້າວ່າ ເພິ່ນຕັ້ງໃຈໄວ້ວ່າຊິຫາເງິນພິເສດ. ໂດຍ ຊ່ວຍເຫຼືອເຈົ້າໂດຍຕົງເດີ ອ້າຍແກ້ວເດີ. ໂດຍ ໃຫ້ເຈົ້າສຳນຶກໃນບຸນຄຸນຂອງເພິ່ນເດີ. ເຮັດອີ່ຫຍັງຂ້ອຍກໍຄືບໍ່ເອົາແບບ ບໍ່ຂາຍບໍ່ຫຍັງ ບໍ່ມີເງິນກໍບໍ່ຂາຍຂອງເພິ່ນ. ໂດຍ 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 ເນາະ. ໂດຍ ໃຫ້ເຈົ້າສຳນຶກໃນບຸນຄຸນເພິ່ນ ເພາະວ່າ ເຮົາຄິດຄືແຕ່ກ່ອນແຕ່ກີ້ນະ ເພາະວ່າ ຢູ່ປ່າຢູ່ດົງນະ. ແມ່ນ. ໂດຍ ຄິດຕອນທີ່ເຈົ້າ ແມ່ນ ຝົນຕົກຮຳຢູ່ໃນຜ້າໃບນ້ອຍໆ. ໂດຍ ນອນກັນສາມສີ່ຄົນ ບໍ່ມີເສື້ອ ບໍ່ມີຜ້າ. ໂດຍ ນຸ່ງເສື້ອໂຕດຽວເນາະ. ໂດຍ ແລ້ວກໍຜູ້ໃຫຍ່ຫຼາຍໆທ່ານເນາະ. ໂດຍ ທີ່ໄດ້ໃຫ້ການຊ່ວຍເຫຼືອອຸ້ມຊູເນາະ. ໂດຍ ແລ້ວກໍອຸປະຖຳຄ້ຳຊູຊຸມເຈົ້າມານະ. ໂດຍ ແຕ່ເຮົາຂອງ ແມ່ນ ວ່າຂ້ອຍຊິຂາຍສັນຍາໄວ້ເລີຍ. ເນາະ ສົມມຸດວ່າດີ ເລີກກັບຜົວກັບເມຍກໍແລ້ວແຕ່ເນາະ. ຂ້ອຍກໍບໍ່ເຮັດເປັນຫຍັງ. ກໍມີແຕ່ວ່າ ໂດຍ ເຮົາໃຫ້ຄົນຢູ່ທາງຫຼັງ ກໍຄືລູກເຕົ້າຂອງເຈົ້າ ຖ້າເຈົ້າກໍ ສົມມຸດວ່າຄືເວົ້າແຫຼະ. ໂດຍ ແມ່ນ ເຈົ້າກໍຄິດດີຢູ່ແລ້ວວ່າເຈົ້າຕ້ອງ ແມ່ນ ວ່າຊິປະຄອບຄົວໄປ ເຈົ້າກໍບໍ່ແມ່ນຊິວ່າປະແລ້ວມາຫາແບ່ງສົມບັດໂຕນີ້ ມັນບໍ່ໄດ້ໃດ໋. ບໍ່ເອົາແບບ ເພາະວ່າລູກເຈົ້າອີກເດ້. ໂດຍ ເຈົ້າຄິດວ່າເຈົ້າຊິໄປແຕ່ຕົວ ຢາກໄປຢູ່ກັບເມຍໃໝ່ ເຈົ້າກໍຕ້ອງໄປຢູ່ກັບເຂົາແບບ. ໂດຍ ໄປແຕ່ໂຕ ບໍ່ຕ້ອງມີຫຍັງ. ແມ່ນ ເພາະວ່າອັນນີ້ບໍ່ແມ່ນສິນສົມສ້າງຂອງຊຸມເຈົ້າໃດ໋. ໂດຍ ຂອງຜູ້ໃຫຍ່ເພິ່ນ ໃຈດີເພິ່ນຊ່ອຍເຮົາເນາະ. ແມ່ນ ຖ້າສິນສົມສ້າງນຳເຈົ້ານີ້ ເຈົ້າຕ້ອງໄດ້ມາກັບຜົວກັບເມຍແມ່ນບໍ່ ຈັ່ງປັນກັນໄດ້. ແມ່ນ ແຕ່ອັນນີ້ມັນບໍ່ໄດ້ແມ່ນໄດ໋ອັນນີ້. ໂດຍ ອັນນີ້ຈາກໃຈກັ່ນຕອງບໍລິສຸດຂອງເພິ່ນ ຢາກຊ່ອຍຄອບຄົວຊຸມເຈົ້າ. ໂດຍ ໃຫ້ເຮືອນໂຕນີ້ ແລະໃຫ້ດິນໂຕນີ້. ໂດຍ ຢູ່ຊົ່ວລູກຊົ່ວຫຼານຂອງຊຸມເຈົ້າ. ໂດຍ ນັ້ນແຫຼະຄືຈຸດປະສົງຂອງເພິ່ນເດີ. ໂດຍ ເພິ່ນກໍໄດ້ບອກບ່າວຫຼ້າມາສະເໝີວ່າ. ໂດຍ ໃຫ້ທາງເຂົາອ້າຍແກ້ວດຸໝັ່ນຂະຫຍັນ. ໂດຍ ເພາະວ່າບໍ່ໄດ້ມີແຕ່ໂຕນີ້ ເພິ່ນຍັງຊິເຊີໄພຣ ໂດຍ ເຈົ້າອີກລອບໜຶ່ງ ຫຼັງຈາກຂຶ້ນເຮືອນແລ້ວເດີ. ໂດຍ ເອົາ ພີ່ນ້ອງເອີຍ ສາທຸ. ເອົາ ພີ່ນ້ອງເອີຍ ເຮົາກໍຊິມອບໜ້າທີ່ໃຫ້ເຈົ້າເຮັດວຽກຕໍ່ໄປເດີ. ໂດຍ ທາງບ່າວຫຼ້າກໍຊິໄດ້ຈົບຄລິບກ່ອນ ແຕ່ພຽງເທົ່ານີ້ເນາະ ພີ່ນ້ອງເນາະ. ເນາະ ພີ່ນ້ອງ ທາງສາວວັນເພິ່ນກະຄົວເປັດຄົວໄກ່ເນາະ ໄກ່ເພິ່ນກະໄດ້ຕາຍໄປເພິ່ນວ່າເນາະ. ໂອເຄ ຄລິບນີ້ກະບໍ່ມີຫຍັງຫຼາຍ ພໍ້ກັນໃໝ່ອີກຄລິບໜ້າພີ່ນ້ອງເອີຍ. ຕິດຕາມຕອນຕໍ່ໄປວ່າຊິມີຫຍັງເກີດຂຶ້ນອີກ. ພໍ້ກັນໃໝ່ຄລິບໜ້າ ບ່າວຫຼ້າກະຍັງຈະຢູ່ໃນບ້ານໃນເຮືອນຂອງອ້າຍແກ້ວຄືເກົ່າ. ພໍ້ກັນໃໝ່ ບາຍບາຍພີ່ນ້ອງ.